ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ። በኪት በዐል ቅዱስ ዮሐንስ እግል ኩሎም ምእምኒን ደያነት ክስታን ዲብ እምብል እግል ዮም ምሴት ዱሉይ ለሀለ አክባር እቀርብ እግልኩም። ክሰልፍ አርእስ አክባር። ብፁዕ ወቅዱስ አቡነ ባሲልዮስ እብ መናሰበት በዐል ቅዱስ ዮሐንስ ወዐዝ አስምዐው። እስብዳልየት ማይ ዐይኒ ዲብ ወራታት ወሊድ ወፍድኢት ለልትሐመድ ከደማት ተህይብ ህሌት። እት መዲነት ስነይ ለህሌት መድረሰት ሳግም ደረሳሀ ፈዳብያም ተትናይት። እስራኤል ዐመልየት ሐዳስ ዲብ መዲነት ቃዛ እግል ተሀርስ ክምሰልቱ አተንብሀት። ሆላንድ ምስል ቤለሩስ ለለአትጋንደ ሕዱድ ደብእ። ቻይና ወፖርቱጋል ዲብ ለትፈናተ መጃላት ምስል ክምሰል ሸቅያ አከደያ። ምን አርእስ አክባር ዲብ ተፋሲሉ። ብፁዕ ወቅዱስ አቡነ ባሲልዮስ አወላይ፣ ሳድሳይ ፓትርያርክ ወርእሰ ሊቃነ ጳጳሳት ኦርቶዶክስ ተዋህዶ ቤት ክስታን ኤረትርያ፣ እብ መናሰበት በዐል ቅዱስ ዮሐንስ ቃል ቡራኬ አስምዐው። ብፁዕ ወቅዱስ አቡነ ባሲልዮስ ዲብ ልእከቶም እት ቀበት ዐድ ወካርጅ ለነብሮ ኤረትርዪን እብ ዓመት፣ እግል ሙእምኒን ህዬ እብ ፍንቱይ አሰናይ እትለ መናሰበት አብጽሔኩም ዲብ ልብሎ ንየቶም ሰኔት ሸርሐው። ህቶም እንደ አትለው፣ ታሪክ፣ መዕነት ወአህምየት ለበዐል እበ ከስስ ተውዴሕ እንደ ሀበው፣ በዐል ቅዱስ ዮሐንስ ዲብ ለሔሰት መርሐለት ለንትዐደ ዲቡ ሰበት ቱ፣ እሊ አሳስ እንደ ወዴና፣ እብ ነሳሐት ወአማነት ለበዐል እግል ነዐይድ ወነሐሽም ልእከቶም ሓለፈው። እምበል እሊመ፣ እትሊ በዐል ፈታ፣ ሰእየት ወውሕደት እንደ ተዐንደቅና፣ ሕጉዛም እግል ንስዴ ወየታይም እግል ንራዔ ትፋነው። እት ደንጎባ ብፁዕ ወቅዱስ አቡነ ባሲልዮስ አወላይ፣ ረብ ልዓለሚን ዲብ ዐድና በርከት እግል ልክሬ፣ ዘበን ዐማር ወመትቀዳም ወሰነት ሰላም ወረህየት እግል ትግባእ እግልና፣ ክምሰልሁመ በርከት ለቡ እተይ ለእንረክብ እተ ሰነት እግል ትግባእ ተምነው። እስብዳልየት ማይ ዐይኒ ዲብ ዓም ከደማት ሕክምና እብ ፍንቱይ ህዬ ዲብ ከደማት ወሊድ ወፍድኢት እግል 62 ድጌ ለልትሐመድ ከደማት ተህይብ ክምሰል ህሌት መስኡለ መርከዝ ዓፍየት ኔርስ ፍቅረማርያም ሀይለ ሐበረ። ፈዛዐት መጅተማዕ ዲብ ከደማት ዓፍየት እግል ትትወቀል እበ ገብእ ለሀላ አትፋዝዖት ላታትናይት ፍገሪት ትትረከብ ክምሰል ህሌት ለሐበረ ኔርስ ፍቅረማርያም፣ እትለ ሰነት ጎነ መታብዐት ቀደም ወሊድ እብ 12 ምእታይት እት መአሰሳት ዓፍየት ለልትፈረጀ እማት ህዬ ዕልበን እብ 65 ምእታይት ክምሰል ዜዳ ወደሐ። ፍድኢት አጀኒት እበ ከስስ ህዬ ዲብ ሰማን መራክዝ ዓፍየት ፍድኢት ድድ 13 ሕማማት ክምሰል ተህየበት፣ እብ ደረጀት ምዴርያት ትትርኤ ዲብ ህሌት ህዬ፣ መትመዳደ 82 ምእታይት ባጽሕ ክምሰል ሀላ አከደ። እትሊ ወክድ አዜ፣ ሱከሪ ወጨቅጥ ደም ለመስሎ ለኢልዐዱ ሕማማት እብ ብዝሐ ልትረአው ሰበት ህለው፣ ዝያድ 40 ሰነት ለአማሮም አንፋር ሓለት ዓፍየቶም እግል ለአምሮ፣ ዲብ መራክዝ ዓፍየት መርመረ እግል ሊደው አትፋቀደ። እስብዳልየት ማይ ዐይኒ ከደማት ለአትቀባብሎ ሐማይም፣ ፍሑስ እብ ምራድ ኖስ፣ ክምሰልሁመ ፍድኢት ወመታብዐት ሕርስ ተህይብ። እሊ ክእነ ዲብ ሀላ፣ ስካን ሽብህ መዲነት ማይ ዐይኒ ሕማም መላርየት እግል ልዳፍዖ ወራታት ነዳፈት ቀነብያት ክምሰል ሰርገለው ተአመረ። እት መዲነት ስነይ ለህሌት መድረሰት ሳግም ምግባይት ወካልአይት ደረጀት ዲብ ሰነት ድራሰት 2024 2025 ዲብ እምትሓን 12ይ ፈስል ምን 3 እስክ 4 ንቅጠት እግለ አምጸው 27 ደረሳሀ ጀዋእዝ ሀበት። ዲባ ዋልዴን፣ ደረሳ፣ መደርሲን ወመስኡሊን ለትፈናተ አጅህዘት ሕኩመት ለአሻረከው ዲበ መናሰበት፣ ሙዲር መድረሰት ምግባይት ወካልአይት ደረጀት ሳግም መምህር ተክኤ መድሐነ እተ ለአስመዐ ከሊመት፣ መድረሰት ሳግም ዲብ ወጠንያይ እምትሓን 234 ደረሳይ ክምሰል አሻረከት፣ ምኖም ህዬ ለ56 ደረሳይ እብ ድግሪ ወ33 ደረሳይ ህዬ ናይ ዲፕሎመ ንቃጥ ክምሰል አምጸው ሐበረ። መስኡል መክተብ ተዕሊም ምዴርየት ስነይ አሰይድ አድም በሺር እብ ተረቱ፣ ለጀዋእዝ እግል ደረሰ ለለአትናይት ክምሰልቱ እንዴ ሐበረ፣ ደረሰ ዲብ ኩልየት ክማ ዲመ ወድዉ ጅህዶም እግል ለአደቅቦ ትወሰዮም። መስኡል ፈሬዕ ውዛረት ተዕሊም አቅሊም ጋሽ በርከ ኡስታዝ ያሲን መሐመድ ህዬ፣ ደረሰ ራክባሙ ለህለው ንቃጥ ፈድል ካድም ስላሲ ክምሰልቱ እንዴ ፈህመው፣ መደርሲን እብሊ እንዴ ኢልትሀመሎ፣ እግል ዝያድ ፍገሪት እብ መትሰባል እግል ልክደሞ አትፋቀደ። ሙዲር ምዴርየት ስነይ አሰይድ ስዩም ገብረየሱስ እተ ካቲመትለ መናሰበት ዲበ ለአስመዐ ከሊመት፣ ለፍገሪት ለትትሐመድ ክምሰልተ ወዝያድ እግል ትትወቀል ህዬ ዶር መጅተማዕ እግል ሊዚድ እንዴ አተንብሀ፣ እግለ ተዐወተው ደረሰ ወዋልዴን አሰናይኩም ቤለ። አንፋር መክተብ ርኢስ ጽበጥ ወጠንያይት ባንከት ደም ኤረትርያ እግል ልትረሸድ ዲብ ዮም 9 ሰብተምበር 60 ኪስ ደም ትበርዐው። መመቅርሓይ ናይላ በርናምጅ አሰይድ ሰዓረ ክፍሌ፣ ተበርዓት ደም ራሐት ደሚር ለአከልቅ ውዳይ ስን ክምሰልቱ ሸርሐ። ደም እንዴ ሀብከ ዲብ አርወሐትከ ለትመጸከ መደረት ክምሰል ይህሌት ዲብ ወዴሕ ህዬ፣ ክል መዋጥን ዲብ መትበራዕ ደም እብ ፈዛዐት እግል ልሻርክ ወሳ። ደረሰ ደም ለልትበራዕ ነፈር ፍሑስ ካፊ ሰበት ገብእ እግሉ፣ ሓለት ዓፍየቱ እግል ለአምር ክምሰል ቀድር ለሸርሐው ሰብ ምህነት ዓፍየት እብ ተረቶም፣ መንገፎ መዋጥኒን እግል ትትደመን፣ ደማነት ለቡ ደም እግል ልትጀማዕ መሻረከት እግል ቲዚድ አትፋቀደው። እት ደንጎባ አንፋር መክተብ ርኢስ እተ እለ ሀበው ሐብሬ፣ እብ አፍራድ ልግበእ ወእብ ክምክምት ገበይ ደም ክምሰል ልትበርዖ ዲብ ሸርሖ፣ አርወሐት እግል ለአንግፎ ዲመ ዱሉያም ክምሰል ህለው አከደው። ከሐይሳም ወሐይሳት መተቅብለትና ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ እስራኤል። ዴሽ እስራኤል ዲብ መዲነት ቃዛ ዐመልየት ሐዳስ እግል ሊደ ክምሰልቱ ዲብ ለሐብር፣ ስካን እግል ልንገፎ፣ እግል መንገፎ ርሖም እብ ድግማን እግል ልፍገሮ እብ ድግማን ትላከ። ለዴሽ ሐድ ሚልዮን ስካን ናይለ መዲነት ዱቅሪ ኢፈግረው ምን ገብእ፣ አርወሐቶም ዲብ ብቆት እግል ትትካረ ክምሰል ቀድር ሕዙር ህላ። እላ ዐመልየት ሐዳስ፣ እስራኤል ምን ሰነት 2023 ዲብ መንጠቀት ቅጣዕ ቃዛ ትወድያ ለህሌት ፊራሮ ዐስከርየት እግል ተአክትም እሻረት ለተሀይብ ክምሰልተ፣ ርኢስ ውዘራእ ቢንያሚን ነተንያሁ ወግም ሀይብ ሀላ። ምናተ፣ ለበርናምጅ ዐስከሪ ዲብ ስካን ለመንጠቀት ዝያድ ደማር ወከሳር ለሰብብ ክምሰልቱ፣ መተቅብለት ናይለ ድዋር ለሀይ ለሐዝሮ። እግለ ትልም እብ ደቅብ ለአሰቀት መነዘመት መጅልስ ቅራን፣ እስራኤል እድንያይ ቃኑን ለከይድ መካይድ ዐስከርየት እግል ትብጠር ምኑ ሉኩየ ሀላ። እስራኤል ዲብ ወርሕ ኦክቶበር እት መንጠቀት ቃዛ ትወድያ ለህሌት ፊራር ዐስከርየት ምን ደማር ሐማስ ወኬን ናይ ዋስዖት ጥቡሕ ክምሰል ሀለ እላቱ ለልትሀደግ። ፖላንድ ምስል ቤላሩስ ለለአትጋንደ ሕዱድ እብ ሰበብ ተየልል ኢመስኩበት እግል ትድብኡ ክምሰልተ ተአመረት። ሩስያ ወቤላሩስ ናይ ሕበር መትላማድ ዐስከሪ እግል ሊደያ ልትዳለያ እተ ለህለያ ዲቡ ወክድ ቱ፣ ፖላንድ ምስዳር ደብእ ሕዱድ ነስእ ህሌት። ምን ዮም 12 አስክ 16 ሰብተምበር እግል ልግባእ ስቱት ለሀላ ናይ ሕበር መትላማድ ዐስከርየት ሩስያ ወቤላሩስ ዲብ መስኩበት ፈርሀት ክምሰል ቱ ለትሸሬሕ ፖላንድ፣ ዓቅቢት ሕዱድ ክምሰል ተደቅብ እትንብህት ህሌት። ምናተ ሩስያ ወቤላሩስ ለመትላማድ ዕላቀተን ዲብ መጃል ዐስከርየት ክምሰል ለአደቅብ ወዲብ ብዕዳት ድወል ፈርሀት ክምሰል ኢገብእ ለሐብረ ህለያ። ፖላንድ እተ ሐልፈ አምዔላት ቅሩብ አላፍ ዐሳክር ለሻረከው እቱ መትላማድ ዐስከርየት ክምሰል ወዴት ለልትዘከር ቱ። ምን እንቡተት ሐርብ ዩክሬን ወእንሰር፣ መስኩበት ምፍጋር ጸሓይ አውሮበ ዲብ ትትኬለም ክምሰል መጸት ለልትአመር ዲብ ገብእ፣ ድወለ መንጠቀት መቅደረት ዐስከርየተን ለአደቅበ ክምሰል ጸንሐያ ተቃሪር ለአፍህም። ናይ ደንጎበ ከበር ቻይና ወፖርቱጋል። ጅምሁርየት ቻይና ወፖርቱጋል ዐቦት ሕር ትጃረት ለብእቱ ዲብ ብዙሕ መጃላት ምስል እግል ልክደመ ክምሰልቱ ሐበረያ። እሊ ለአትሸርሐ ሩአሳእ ውዘራእ ክልኢተን ለድወል ዲብ ዮም 9 ሰብተምበር ዲብ መዲነት ቤጂን ቻይና ዲበ ወደወ ህድግ ቱ። ክልኢተን ለድወል ዲብ መጃላት ተዕሊም፣ ሐርስ፣ ጋብሆት ተቅይራት ሓለት ጀው፣ ቴክኖሎጂ ወመዋሰላት ክምሰልሁመ መዋሰለት ሸዐብ ምስል ሸዐብ ወለ ገብእ ዐለት ሰዳይት ክምሰል ለአርሕባ እተ ህድግ አትአመረያ። ቻይና ምን ፖርቱጋል ለትዛበዩ ቅያስ ፈርያት እብ ኑዕየቱ ምን ገብእ ወቅያሱ እግል ተዚዱ ወዲብ ፖርቱጋል ለልትፈረራ ክስአት ራስ ማል ህዬ እግል ተዓብያ ክምሰልቱ ትእምርት ህሌት። እሊ ክእነ ዲብ እንቱ፣ ፖርቱጋል ዲብ ፍንጌ ቻይና ወእትሓድ አውሮፓ ለሀለ ፍንጌር ዲብ መጃል ትጃረት እግል ተአጭብብ ዶራ ክምሰል ተአገዴ ዲበ መናሰበት ሕብርት ህሌት። ሓይሳም ወሓይሳት ናይ እለ ሰዓት አክባር እግል አትምም፣ ገሌ ምን ጽበጥ ርእሱ እግል እትገምግልኩም። ብፁዕ ወቅዱስ አቡነ ባሲልዮስ እብ መናሰበት በዓል ቅዱስ ዮሐንስ ወዐዝ አስምዐው። እስብዳልየት ማይ ዐይኒ ዲብ ወራታት ወሊድ ወፍዴት ለልትሐመድ ከደማት ተህይብ ህሌት። እትለ ሰነት እት ተሰነይ ለህሌት መድረሰት ሳግም ደረሳሀ ፈዳብያም ተአትናይት። እስራኤል ዐመልየት ሐዳስ ዲብ መዲነት ቃዛ እግል ተሀርስ ክምሰልቱ ተተንቢህ። ሆላንድ ምስል ቤላሩስ ለለአትጋንደ ሕዱድ ደቢእ። ቻይና ወፖርቱጋል ዲብ ለትፈናተ መጃላት ምስል ክምሰል ሸቅያ አከደያ። እብ ድግማን ርሑስ በዓል ቅዱስ ዮሐንስ ከሐይሳም ወሐይሳት ናይ ዮም ምሴት በርናምጅነ በህለት አክባር ዲላ አተምም። ምሴት ኬሮ በርከት ምስል ለተሌ በራምጃትና።